ሰላመትና ትብጽሓኩም ምትረይ መክሩብ እንደገኩም በርናምጅና ታብዕ ለህሌኩም ሓይሳም መተቕብለ ቴሌቪዝዮን ኤርትርያ ተትለየኩ ኣኽባር ቀድም ግልኩም ወሰልፍ ለዓባይ ኣርእሱም። ውቁል ልኡክ ኤርትርያ ዝያረቱ እት ሶማሊላንድ ኣትመማ። እጅትማዕ ክታበት ምፍጋር ወግብለት ኣፍሪቃ ተማ። እት መዲነት ዓሰብ ደርስ ፈዛዓት ዓፍየት ተህየባ። ብራዚል ዕዱ ኔቶ ግል ትግባእ ኣሜሪካ ተእይድ። ሕኩመት ስዑድያ መሽሩዓት ፋግዖት ተአምም። እት መዓስከር ላጂን ኡጋንዳ ተሰሞም ሳደፈ። ርእስ ለአኽባር ታብዕ ጸናሕኩም፣ እዚ ህዲብ ተፋሲሉ። ኣብ ወዚር ኻርጅየት ኣሰይድ ዑስማን ሳልሕ ወጌምያይ ርኢስ ኣሰይድ የማነ ገብረኣብ ለትከወነ ውቁል ልኡክ ኤርትርያ እት ሶማሊላንድ ወድያ ለአስመና ናይ ሰለስተ ኣምዕል ዝያረት ሽቅል ዮም 20 ማርስ ኣትመመ። ለውቁል ልኡክ ኤርትርያ ምስል ርኢስ ሙሴ ቢሂ ዓብዲ ወብዕዳም ሰብ ሰልጠት ሶማሊላንድ እተወደየ ህድግ እት ዓመልየት ሰላም፣ ዕሪት፣ ተጠውር ወመቅርሕ መንጠቀት ቀር ኣፍሪቃ ብዋስዕ ሀድጋ። ውቁል ልኡክ ኤርትርያ ናይ ደንጎባ ዝያረቱ እብ ሕኩመት ወሸዓብ ሶማሊላንድ ለገአት እግሉ ሕድርኖት ሐምዴሁ ቀደመ። ልኡክ ኤርትርያ እት ዮም 18 ማርስ ቱ መዲነት ሃርጌሳ ለአታ። እግል ሰርገል ክታበት ሕበር ንክደም ሐንቴ ለትብል ስቅራት እት አስመራ ለገአ እጅትማዕ ሰነት ናይ መመቅርሐት ሽቅል በራምጃት ክታበት ምፍጋር ወግብለት ኣፍሪቃ ዮም 20 ማርስ ተመ። እታ ምና ድወል ለትወከለው መመቅርሐት ወካይል እድንያይ ምንዝማት ወመአሰሳት ድራሰት ለሻረከው እቱ ሰለስ ምዕል ለነስአ እጅትማዕ ስትራቴጅየት ምንጠቀት ጠወሮት ናይ ኖስ ዳፍዖት ሕማማት፣ ሰርገል ክታበት፣ አሴራሩ፣ አብካቱ፣ ተሐድያቱ፣ ዶር መጅተማዕ፣ ሐዲስ ጅንስ ክታበት ወዐቂብ ሰርገል ለከስስ ሀድገው። እምበል እሊ፣ ዐቦት መዳት ክታበት፣ ራትዕ አግቡይ ተቂም ክታበት እት ኢትዮጵያ፣ ክዳማት ክታበት እት አካናት ሐርብ፣ ክታበት ኢቦላ እት ኡጋንዳ፣ አዳልዮት ክታበት ጥጋዕ እት ማላዊ፣ ዐቂብ ሰርገል ፖልዮ፣ መደጋግ ሐፊዝ አላት ክታበት፣ ኒፎ እት ማዳጋስካር፣ ሮታ ቫይረስ እት ቦትስዋና፣ ሐዝ አስፈር እት ኢትዮጵያ ለልብል ወብዕድ ሸርሕ ትቀደመ። እት ደንጎባ መሽተርከት ናይ ለትመጽእ ሰነት ክል ደውለት ወመንጠቀት አውለውያታ እት ክታበት ወረአይ ቴክኒክ ወምህነት ባደለው። መጦር እሊ እጅትማዕ ንዛም ሐብረ ዓፍየት እብ ዓመት ወእት ክታበት እብ ፍንቱይ ለከስስ ተእሂል ሄነ ተህየባ። ጌማይ ወዚረት ዓፍየት ዶክተር ምስማይ ገብረሂወት ለእጅትማዕ እብ ውዛረት ዓፍየት፣ እድንየት መነዘመት ዓፍየት ወሽርከት ክም ትነዘመ ወተአከቦት ሐብረ ዓፍየት ወተፍሲሩ ክም አተርገዛመ ወደሐ። እት ሙዴርየት ሽዕብ ለሰርገል ለሀላ በራምጃት ዐማር ፍገሪት ሰኔት ትትረከብ ምኑ ክምሰል ህሌት ሙዲር ለሙዴርየት አሰይድ አቡበከር እብራሂም እግል ኤሪና አትአመረ። እት ወራታት ሕፍዘት ማይ ወትርበት፣ አስንዮት ጽርግያ፣ ብንየት ተሕትየት ሐርስ ክምሰልሁመ ዳፍዖት ወአብደዮት አንበጣ ምነ እትለ ሰነት እብ ዛይደት መሻረከት ፈዓል ለገብአ በርናምጅ ክምሰልቱ ለሸርሐ አሰይድ አቡበከር፣ ዶር ሰብ ሽርከት ሽቁል እት ዐውቴ ናይለ ሽቁል ሐመደ። እታ ሙዴርየት እብ ከረም አውለት ወእውል ዝያድ 8000 ሄክታር ክምሰል ሀላ፣ እተይ እግል ረሸዶት ህዬ ምን ከበሳ ለልትከረ ወሐይዝ እት መናፍዕት ሐርስ እግል ልውዓል፣ እብ ነሐር አዳም፣ ንዋይ ወአላት ወራታት ሕፍዘት ማይ ወትርበት ክምሰል ሰርገላ ሸርሐ። እት ክል እዳረት ደዋይሕ እብ ሞቶር ወጣቀት ጸሓይ ለሸቅዐ ወሊ ክዳማት ዋጅብ ለህይብ ክምሰል ሀላ፣ እትሊ ወክድ እሊ ሄነ ወጀዶት ማይ 80 ምን ምእት ባጽሕ ክምሰል ሀላ ለሐበረ ሰይድ አቡበከር፣ ከደማት ዓፍየት ወተዕሊም እግል ወሰዖት እበ ገብእ ለሀላ ጅህድ ክለ መአሰሰት ዓፍየት ክምሰልሁመ ምን ረውደት እስክ ካልኣይት ደረጀት ለልትመደድ ዝያድ 17 መአሰሰት ተዕሊም ከደማት ለህይብ ክምሰል ሀላ ሸርሐ። ከደማት መዋሰላት እበ ከስስ ሄኒ፣ ክጡጥ ባጽዕ ሽዕብ፣ ግንዳዕ ሽዕብ ክምሰልሁመ ጋሕቴላይ ሽዕብ ውጡይ ሰበቱ ሸዐብ ክደማት ሻፍግ ረክብ ክምሰል ሀላ፣ ኸጥ ሽዕብ አፍዐበት ላኪን እብ ወሓይ ሰበት ከርበ እት ገሌ አውካድ መጋድዕት ክምሰል ሳድፍ እቱ አፍሀመ። ናይ 24 ሳዖታት ክደማት ካህርበት እግል ልእተ ቀደም ሐምስ ሰነት እብ አሳስ ለፈግረ መምርሕ ክጡጥ እንደ ትመደዳ ድሉይት እንቱ፣ ክዳማት ሰበት ይአንበታ ለትከስሰ ጀህት መትሐሳር እግል ቲደ እቱ አሰይድ አቡበከር አትፋቀደ። እት ሙዴርየት ሽዕብ 80 ምን ምእት መናብረተን እብ ሐርስ ለሳይራ 8300 ዓኢላት ሀለያ። እት መዲነት ዐሰብ ፈዛዐት ደረሳ እት ለለዐዴ ሕማማት ወእብ ጅማዕ ለለዐዴ ሕማማት ለወቅል መሓደራት ተህየባ። እት ፈርዕ ውዛረት ዓፍየት አቅሊም ግብለት ቀይሕ በሐር መስኡል ውሕደት ዳፍዖት ቀበ ኤድስ እብ ጅማዕ ለለዐዴ ወብዕድ ሕማማት አሰይድ መሐመድ ናጉስ፣ ሽባን ለእግደ አረይ ሰበቶም ፈዛዐቶም እግል ልወቅሉ አትፋቀደ። ቀደም 20 ሰነት እት አቅሊም እብ ዓመት እት ዐሰብ እብ ፍንቱይ ለዐላ ኤድስ ወእብ ጅማዕ ለለዐዴ ሕማማት ተፋሲል ለቀደመ አሰይድ መሐመድ፣ እብ ጅህድ ገቢል ወሕኩመት ለሕማማት ክምሰል ደህረ ወዝያድ እግል ራቀበቱ ደረሳ እግል ልፈዱብ አትፋቀደ። መስኡል ፈርዕ ፈርዕ ውዛረት ተዕሊም እት አቅሊም መምህር ሐጎስ አድሐነ እብ እንክሩ ለውዛረት መጦር አካዲሚ ፈዛዓት እግል ትዕቤ ምስል ሽርከት ክምሰል ትከድም አሸራ ወደረሳ ተረቶም እግል ልውደው ተሐሰበ። መሽተርከት እብ እንክሮም ለደርስ እግል ልትላለ አትፋቀደው ወተረቶም ክምሰል ወዱ ሄነ አከደው። እት አቅሊም ዐንሰባ በርናምጅ መትከምካም ደገጊት እት ሐልፈ ስኒን ክምሰላ ለተሐዘ ክምሰል ኢሄሬራ፣ እትለ ሰነት እለ ላኪን እዳራት ሙዴርየት አውለውየት እግል ለሀባሁ መምርሕ ሐቆ ለተህየባ ሄራር ሰኒ ሰጅል ክምሰል ሀላ ትሸርሐ። አስክ እለ እበ ሰርገለ ካድም እት እዳረት አስማጥ እብ ሰበብ ኢመትከምካም ከደማት እጅትማዕየት ረክብ ለይዐለ 21 ዐዶታት እት እዳራት ደዋይሕ አስማጥ፣ ሸጋሌ፣ ሀውሽ፣ አስነዳ፣ እምበልዳይ፣ ሮታ ወጃኒ ክምሰል ትከምከመያ ተአመረ። እዳራት ደዋይሕ ሻካ ወግሬት፣ ኤራ ወገሌ ዐዶታት እዳረት ደዋይሕ ሀውሽ ወሸጋሌ፣ አስክ እለ ቀድየት ማይ ሕሉል ሰበት ኢረክባ፣ በርናምጅ መትከምካም ክምሰል ይአንበተ፣ መስኡል ክዳማት እጅትማዕየት ሙዴርየት አስማጥ አሰይድ እብራሂም መሕሙድ ሐበረ። እግል ትከምከማ ለዐለ እለን ዝያድ 7600 ዓኢላት ለ4500 ክምሰል ትከምከመያ ሸርሕ እት ሀለ ሄነ፣ እዳራት ደዋይሕ አስነዳ፣ ሸጋሌ፣ እምበልዳይ ወሀውሽ እብ ጣቀት ጸሓይ ለሸቄ ከደማት ማይ ረክባ ክምሰል ሀለያ፣ እት ሰማን እዳረት ደዋይሕ ምን ረውደት እስክ ካልኣይ ደረጀት ለከድም 26 መድረሰት ክምሰል ሀላ፣ እብ ተውሳክ ምህሮ እግል ዐባይ እት 37 መርከዝ ልትሀየብ ክምሰል ልትረከብ ወደሐ። እት መጃል ዓፍየት ህዬ እት ኦሮ መርከዝ ኦሮ መርከዝ ዓፍየት ሌጣ ክምሰል ሀላ፣ እሊ ህዬ ምስል ምትመዳድ ወብዝሔ ሸዐብ ሰበት ኢልትሳነን ውዛረት ዓፍየት መትሐሳር እግል ቲደ እቱ ትፋና። ኤሪና ለሰአለቶም ስካን እብ ተረቶም መናፍዐት መትከምካም እት ወረታት መንበርሆም ምህም ክምቱ እንደ ሸርሐው፣ አተላላዩ እግል አድመኖት ለሀለ መጋድዐት ክዳማት እጅትማዕየት መትሐሳር እግል ልግበእ እግሉ፣ አግቡይ እግል ልስነ ክምሰልሁመ እት ኸጥ ከረን አስነዳ ለትደፋዕ ደፍዐት መዋሰላት ሕፍዝ እንደ ገአታ እት ሐድ እግል ልግበእ እግላ ሄነ ጠልበው። መፈወድየት ዓዳት ወርያደት እብ ትልህየ ዓዳት ተእሂል ተህይቦም ለዐለት 26 አዋልድ አንሳት ለልትረከበ እቶም 47 ሰብ ምህነት እት ዮም 17 ማርስ አድሐረት። ለእግል ወርሕ እብ ሸርሕ ወፍዕል ለተህየባ ተእሂል መዕነት፣ አስል፣ ተቅዲም፣ ለበብስ፣ ሰርጎ ወብዕድ ለሸምል ዐለ። እት ካቲማ ናይለ መናሰበት መፈወድ ዓዳት ወርያደት ሰፊር ዘመደ ተክሌ፣ ትልህያ እት ዐደዮት ዓዳት ለበስጥ መጃል ክምሰልቱ እንደ ሸርሐ፣ ተእሂል ለነስኦ አንፋር እብ ዕልም ለተላ ፈህም እንደ ጸብጠው እግል ልክደሞ ወእተ ለትወቀለት ደረጀት እግል ለአብጽሕወ ሄነ አትፋቀዳ። ለደሐረው እብ ተረቶም ለተእሂል እብ ዕፈ ሌጣ ቀድሞ ለዐለው ትልህያታት ቆምያት ኤረትርያ ዝያድ እግል ለአሙሩ ክምሰል አተቅደረዮም እት ለሐብሮ፣ ለእግሉ ረክበው ደርስ እት ፍዕል እግል ልተርጁሙ ገለድ በይአው። ሓይሳም መተቅብለትና ሐቆ እላ መተዓደይት ሄነ አኽባር ካርጅ። ብራዚል ዕዱ ሕልፍ ቅብለት አትላንቲክ በህለት ዕዱ ኔቶ እግል ትግባእ ክምሰል ለአይድ ርኢስ አምሪካ ዶናልድ ትራምፕ እት መዲነት ዋሽንግቶን ምስል ርኢስ ብራዚል ጄር ቦልሶናሮ እተ ወደዩ ህድግ ሸርሐ። እግል ብራዚል ክም ኢዕዱ ኔቶ በዐል ሽርከት ዐዱ ክምሰል ልርእያ ለሸርሐ ርኢስ ትራምፕ፣ ዕዱ ለሕልፍ እግል ትግባእ ክምሰል ለሐዜቱ ክልኢቶም ለሜርሐት እተ እግሉ ለወደው ናይ ሕበር ሸርሕ ጽሑፍ እቱ ለሐበረ። እትሊ ለትናየተ ሄነ ዕላቀት ሸራከት ወመስኩበት ክልኢተን ለዐድ እግል አደቀቦት ክምሰልቱ ርኢስ ትራምፕ እብ ተወሳክ አፍሀመ። ሕኩመት ስዑድያ እት መዲነት ሪያድ አርበዕ መርከዛት ፋግዖት እግል ትብነ ለአመመ ናይ 23 ቢልዮን ዶላር መሽሩዕ ክም አንበተት ወካለት ረስምየት ናይለ ዐድ አትአመረት። ለመራክዝ መትፋግዒ ሙንተዘህ፣ መራክዝ ለትፈናታ ጅንስ ርያደት ክምሰልሁመ መራክዝ ፈን ክምሰል ሸምል ተሐበረ። ስታት ናይለ መሽሩዕ ልትከደም እግሉ ክምሰል ሀላ፣ በርናምጅ ብንሃሁ ሄነ እሰር ሰነት ናይ እለ እት ሀሌና ሰነት ክምሰል ለአነብት ሹርሕ ሀላ። ሕኩመት ስዑድያ ዔማት እተይ እግል ዓብዮት መንገፎ እጅትማዕየት ወደማነት መዋጥኒን እግል አከዶት ለትፈናተ መሻርዕ እንብትት ክምሰል ህሌትመ እብ ተውሳክ ልትአመር። ሕኩመት ኡጋንዳ እት ዐዳ ብኑይ ለልትረከብ መዐሳክር ላጅኢን እብ በርናምጅ እድንያይ ነብረ ለተህየበ ነብረ ለሰበበዩ ሰመሞት ሰለስ ነፈር ምን ሞተው ለጋሪት ተሕቂቅ ገብእ እታ ክምሰል ሀላ አትአመረት። እበ ብቆት ለተሰሞም 262 ነፈር እት መራክዝ ዓፍየት ለተዓለጆ ክምሰል ሀለውመ ተቃሪር ለሐብሮ። በርናምጅ እድንያይ ነብረ እተ አፍገረዩ ሸርሕ ለገብእ ሀላ ተሕቂቅ አስክ ተምም ወዘዖት ናይለ ግለ መትሻዕትረት ትትህየብ ለዐለት ነብረ ክትትካረም ክምሰል ተሐበረ። እት ኡጋንዳ እታ ልትረከብ መዐሳክር መነዘመት ምጅልስ ቅራን ምን ግብለት ሱዳን ወጅምሁርየት ዲሞቅራጥየት ኮንጎ ለለጅአው አማት አላፍ ላጅኢን ክቱላም ክምሰል ሀለው ተቃሪር ለአፍህሞ። ከአግድም ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።